ଯାଉଛେ। ଏ ବହେ। ଆଗ ମୋର ଚୁନଚୁନୁ ଗେଲେଇ ବହୁ। ବାବା। ଏ ଭାଇ, କେତେ କଥା ହେସ, ମୋର ଦାଦା ଆସିଲେ ନା, ଆସ। କିଏ ଲୋ? ମୋର ଦାଦା। ଏତେ ରାତି ତମର ଦାଦା? ହଏ, ହଏ, ମୋର ଦାଦା ଆସିଲେ ନା। ତମର କେନ୍ ଦାଦା ଆସିଛନ୍ ଲୋ ବନି? ହଏ ରେ ଭାଇ। ହଁ। କେତେଟା ବିହା ହେଇଛ ଦେଖ? କେତେଟା ବିହା ହେସନ୍? ଗୁଟେ ତ ବିହା ହେସନ୍। ଆର୍ ମୋର କେ 10ଟା ଦାଦା ଅଛନ୍। ହେ ଗୋଟେ ତ ବମ୍ଫୁ ବାଲା ଦାଦା ଅଛନ୍ ଗୋ। ତମର ଦାଦା? ହଏ। ସତେ ଆସିଛନ୍? ହଁ, ହଁ। ଯିବାକେ ପଡବା। ହଏ ଗୋ। ଆଗୋ ଡାକ ଶୁଣି ଭୃଶଂ ଭାନୁ କୁମାରୀ, ଆଗୋ ବାହାର ହୋଇଲେ ସୁବେଶ କରି। ଅଗଷ୍ଟରେ କାଟ ଦିନ ଗୋ, ବୃଥା ନବ ଯୌବନ। ଅଗଷ୍ଟରେ କାଟ ଦିନ ମା, ବୃଥା ନବ ଯୌବନ। ଆଗୋ ସତ୍ୟ ତ୍ରେତୟା ଦ୍ୱାପର, କହ କେଉଁ ନାମ ଥିଲା ତୋର? ଆଗୋ ସତ୍ୟ ତ୍ରେତୟା ଦ୍ୱାପର, କହ କେଉଁ ନାମ ଥିଲା ତୋର? ନପୁଂସକ କିମ୍ପା ହେଲ ଗୋ, ତୁମେ କହ ସତ୍ୟର। ନପୁଂସକ କିମ୍ପା ହେଲ ମା, ତୁମେ କହ ସତ୍ୟର, ସତ୍ୟର। तेरी प्यारी प्यारी सूरत को, ए तेरी प्यारी प्यारी सूरत को किसी का नजर न लगे। जश्न बधु ଆଗୋ ଡାକ ଶୁଣି ବୃଷ ଭାନୁ କୁମାରୀ ଗୋ, ବାହାର ହୋଇଲେ ଗୋ ସୁବେଶ କରି। ଆଗୋ ଅଗଷ୍ଟରେ କିମ୍ପା କାଟୁଛ ଦିନ ଗୋ, ବୃଥା ମୋ ନବ ଯୌବନ। ଆଗୋ ତମେ ନାମକେ ପୁରୁଷ ଗୋ, ନାହିଁ ରସ ବିଷ। ନପୁଂସକ କିମ୍ପା ହେଲନି ନିର୍ଦାଦା, ମାଝି କି ମନୁଷ କହ। ନାନୀ ନା, ତମର ଦାଦାକେ କହଲେ କହଲା ବୋଲେ, ନି କହଲେ ମୁହଁକେ ଫୁଲାବେ। ତମର ଦାଦା ତ ରେ ନନୀ ପାନିର ଭିତରେ ପେପର, କୁସେରର ଭିତରେ ଅଗି, ମାଟିର ଭିତରେ ରେଙ୍ଗଠା, ଧାନର ଭିତରେ ପୋଲ, ତାସର ଭିତରେ ଜୋକର, ମାନେର ଭିତରେ ତ ରଙ୍ଗିଆଟା। ମୋର ବାରି ଘରବାଲି ଯେ ତମର ଦାଦା ସାଙ୍ଗେ ଖଟୁଛେ ଜାନସ? ତୁଇ ମକେ ଥରେ ଧର ରେ ନନୀ ରେ। ତୁଇ ମକେ ଥରେ ଧର ରେ ନନୀ। ନାଇଁ ଗୋ, ଇ ଧରି ଦେମି, ତୋର ମେଜକେ ଝାଡ଼ବୁ। ତୁଇ ସୁନା ବୋଲତୁ ଯେ ମୋର ଦାଦାକେ ରଙ୍ଗଟା ବିଜଟା ବୋଲୁଛେ ମୋର ବହୁ ଯେ। ହଏ, ହଏ। ମୋର ବହୁ କେ ଧରି ଦେସି ଯେ ମୋର ଦାଦା ଦୁଇ ଠେଙ୍ଗା ଝାଡ଼ବା ନାଇଁ ବୋଲତୁ। ହଏ, ମତେ ଧରି ଆସ ଭାଇ। ନାଇଁ ଧରବି। ହେ ଫୁଲ୍ ତ ଫୁଲ୍, ପଲସା ଫୁଲ୍, ବନବାସ ଟିକେ ନାଇଁ। ଫୁଲ୍ ତ ଫୁଲ୍, ପଲସା ଫୁଲ୍, ବନବାସ ଟିକେ ନାଇଁ। ଆରେ ସତ୍ କହେଲେ ବାଧି ଯାଉଛେ, ଦେଖେଇ ହଉଛ କାଇଁ? ଆରେ ହେମୁ ନାଇଁ, ବାମ୍ଫା ମାଝେ ମାହାଲିଆ ଧରିଛୁ ଭାଇ। ଏ ମା, ଇଟା ଅସଲିଟା ଭେଲ। ଇଟା ଗୋବର ଖତ କରି ବଢ଼େଇଛେ ନା ରେ। ତମର ଦାଦାକେ ବିହା ହେଇକରି ମତେ ହେଲା 16 ବର୍ଷ। 16 ବର୍ଷ ପୁରି କରି ନନି, ଆର୍ 3 ମାସ ଚାଲୁଛେ। ଏ ମା, ଦେଖ, ଦେଖ, ତମକେ 3 ମାସ ହେଲା ନା? ସତେ, ସତେ ବାହାରିଟା ନା ଗୋ ତମେ। ଓଏ ଗୋ, ହେଟା କେ ମକେ 3 ମାସ ହେଲା ନା ବୋଲି ପରା ପରା ଇଟା ଦେଖେ ଦେଖେ ବୋଲବା ଜିନିଷ କେ। ଦେଖେ ଦେଖ ବୋଲୁଛେ। ଯଦି 3 ମାସ ଯଦି ହେଇଗଲା ନା ବେଲେ ଏକ କାମ କର। କାଏ କାମ? ଅଙ୍ଗନବାଡ଼ି ଦିଦି, ଆଶା ଦିଦି ଘରକେ ନେବ। କାଣା କରେ ଗୋ? ପଞ୍ଜୀକରଣ କରି କାର୍ଡ କରବ କାର୍ଡ। କେ କାର୍ଡ? ମମତା କାର୍ଡ ଯେ ପଇସା ମିଲବା ଆରୁ ଅଣ୍ଡା ଦେବେ। ହଏ, ହଏ, ଗୁଲା ଗୁଲା ଗିଲବୁ ଅଣ୍ଡା ବା। ଏଇ ଗୋ, ଇ ଆମର୍ ନନୀ ଭେଲ ସମସ୍ତେ ବେହେରି କହସନ୍ ଯେ ବେହେରି ହଉଛନ୍। ହଏ। ଇ ତମେ ଆର୍ ବଇରା ହଉଛ? ଓଏ ଗୋ, 3 ମାସ ହେଇଗଲା ନା ବେଲେ ନି। ମୋର୍ ବାହା ହେଲାଟା 16 ବର୍ଷ 3 ମାସ ହେଲା। ମୋର୍ ଘରକେ ବାବୁ ନନୀ ଗୁଟେ ନାଇଁ ହେବାର। ଇ ଗାଁକେ ଆସଲେ କି ଉପର ପଡ଼ା ଲୋକ୍ ସମସ୍ତେ ମତେ ରାଧା ବାଞ୍ଝେନଟା ବଏଲେ। ଇ ପଡ଼ା ଲୋକ୍ ମତେ ରାଧା ବାଞ୍ଝେନଟା ବଏଲେ। ଏନ୍ତି ତି କେନ୍ ମେହେଜି ତମର ଦାଦା ସଙ୍ଗେ ଥିବା କହ? ଏ ମା, ତମେ ଯେ ସହୁ ହେତ୍କି କଥା ଯଦି ମୋକେ କହିଦେଲେ, ହଁ। ମୁଇଁ ଜୀବନକେ ଅଲଗେ ହାଟକି କରି ଫିକି ଶାନ୍ତି ନାଇଁ। ହଁ। ଜୀବନ ଯିବା? ହଁ। ତମର ଦାଦା କାହାର ଅଭିଶାପରେ ନପୁଂସକ ହେଲେ। ଆଉ ସେମାନେ ମତେ ଛାଡ଼ିକରି ଜଙ୍ଗଲ ତି ରହୁଛନ୍। ହଏ। ଯଦି ଫୁଲ୍ ଗୁଟେ ଫୁଟିଥିବା, ହଁ। ସେ ଫୁଲ୍ ତି ଯଦି ଭମରଟେ ନାଇଁ ବସବା, ବେଲେ ସେ ଫୁଲର ମୂଲ୍ୟ ରହେବା? ହେ ସଙ୍ଗେ ମୁଇଁ ବାହା ହେଇକରି ମୋର୍ ଯୁବା ଯୌବନ ଗୋ ମାମୁଁ ଉଛଲି ପଡୁଛେ। ହଁ। ହେଟା ଗୁଟେ ଗିଲାସ ଢଲଲା ନାଇଁ ଦେଖବା। ହେଟା କାଣା ପାଣି ଏ କି ଗୋରସ ଯେ ଭରିଦେମି? ମୋର୍ ଯୌବନ ଭରା ଉଛଲି ଯାଉଛେ। ତମର ଦାଦା ମତେ ଛାଡ଼ିକରି ଗଗଷ୍ଠ ତି ରହୁଛନ୍। କାହାର ଅଭିଶାପରେ ନପୁଂସକ ହେଲେ ଆର୍ ଗଗଷ୍ଠ ତି ରହୁଛନ୍, ସେ କଥା ଯଦି ମତେ କହବେ ବଏଲେ ଘରକେ ଢୁକାମି। ତମର ଦାଦା ତ ରଙ୍ଗିଆଟା ହୋ। ଏ ମା, ରଙ୍ଗଟା। ହଁ। ମୋର୍ ଦାଦା। ତମର ଦାଦା ତ। ଦେଖ, ଦେଖ। ହେ ଦାଦା। ଓ। ଏ ମା, ତୋକେ ଆସଲା ବେଲେ ତୋର ମେହେନ୍ଦି ରଙ୍ଗ ରଙ୍ଗ ବଛେ ଗୋ। ହଁ। ସତେ ରଙ୍ଗଟା ଦେଖେ ଦେଖ ଗୋ। ତୁଇ ନାଇଁ ଦେଖବାର ଭେଲ। ଏ ରଙ୍ଗ ଟଙ୍ଗିଆ ହଜାଲୁ। ଆର୍ ହେ ଗେ ତୋର କେରେ ଘୁରକା ବଜାଲୁ। ଇଆଡ଼େ ଟିକେ ଦେଖି ଦେଖି ବାମ୍ଫା ମାଛ ମାହାଲିଆ ଯେ ଭେଲ। କାହାର ଅଭିଶାପ ତେ ଛକାଟା ଗୋ, ହେ କଥା କହ ପରେ। ବେଲେ ଏଇ କଥା କହବାର ପଡ଼ବା। ଏ ନାମ ହନୁମନ୍ତ ଅଞ୍ଜନା ସୁତ, ଈଶ୍ୱର ଅଂଶରୁ ହେଲି ମୁଁ ଜାତ। ଆଚ୍ଛା, ଈଶ୍ୱରରେ ତରୁ ହେଲି ମୁଁ ଜାତ। ଆରେ ସୀତା ଦେବୀକୁ ଲୋଭ କରିବାରୁ। ନାମ ମୋର ଚନ୍ଦ୍ରସେନା ଲୋ ରାଧିକେ, ଗଗଷ୍ଠେ ରହୁଛି ସିନା। ଆମର୍ ଯେନ୍ କି ଗଣେଶ ଆଜ୍ଞା ସମ୍ମାନ ରକ୍ଷା କରି କରି 50 ଟଙ୍କା ପ୍ରଦାନ କରିଛନ୍। 50 ଟଙ୍କାରୁ ମହାଲକ୍ଷ୍ମୀ ତାଙ୍କୁ କୋଟି କୋଟି ଟଙ୍କା ପ୍ରଦାନ କରନ୍ତୁ। ବୋଲ ଆନନ୍ଦେ ଏକବାର। ହରି ବୋଲ। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ଏକବାର। ହରି ବୋଲ। ନାମ ହନୁମନ୍ତ ଅଞ୍ଜନା ସୁତ। ସୁତ। ଈଶ୍ୱରଙ୍କ ବ୍ରହ୍ମରୁ ହେଲି ମୁଁ ଜାତ। ଜାତ। ତମେ ଯଦି ଈଶ୍ୱର ବ୍ରହ୍ମରୁ ଜାତ ହେଇଛ, ହଁ। ବଏଲେ ସତ୍ୟ ଯୁଗେ ତମେ କାହା ଘରେ ଜନ୍ମ ହେଲ? ଆଚ୍ଛା। ତମର ମା ବାପା କିଏ ଥିଲେ? ହଏ ହୋ। ଆଉ ତମର ନାଁଟା କାଣା ଥିଲା? ହଁ। ସେ କଥା ମତେ ଟିକେ କହ। ବେଲେ କଥା କହବାର ପଡ଼ବା? ହଏ, ହଏ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଆହା। ଏ ସତ୍ୟ ତ୍ରେତୟା ଦ୍ୱାପର ଭୁଲି ଗଲୁ ରେ। ଆହା। ଏ ସତ୍ୟ ଯୁଗେ ମନୁ ଋଷି। ରାଧେ ଗୋ ତପ କରୁଥିଲି ବସି। ହଁ। ଆରେ ତୁମେ ନୀଲସିନୀ ମତେ ଶାପ୍ୟ ଦେଲ ରେ। ଏ ତୁମେ ନୀଲସିନୀ ମତେ ଶାପ୍ୟ ଦେଲ ରେ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ସତ୍ୟ ଯୁଗରେ ତମେ ଥିଲ ମନୁ ଋଷି। ମନୁ ଋଷି। ଆର୍ ମୁଇଁ ଥିଲି ନୀଲସିନୀ। ତୁମେ ଥିଲ ନୀଲସିନୀ। ମୁଇଁ ସେଇ ଯମୁନା କୂଳରେ ସ୍ନାନ କରୁଥିଲି। ହଁ। ଆଉ ତମେ ସେ ଯମୁନା କୂଳରେ ତପସ୍ୟା କରୁଥିଲ। କରୁଥିଲି। ତ ମୋର୍ ରୂପ ଯୌବନକେ ଦେଖିକରି ମତେ ପିରତି ଦାନ ମାଗିଥିଲେ। ଆଚ୍ଛା। ତ ମୁଇଁ କ୍ରୋଧ ହେଇକରି ମୁଇଁ ଅଭିଶାପ ଦେଲି। ହଁ। ତମେ ଗୁଟେ ଋଷିମୁନି ହେଇକରି ମତେ ଏତେ ପାପ କଥା କହୁଛ। ବୋଇଲେ ଆରୁ ନୀଲସିନୀ ରୂପରେ ମୁଇଁ ଅଭିଶାପ ଦେଇଥିଲି ତାଙ୍କୁ। ହଁ। ଆଚ୍ଛା, ତ୍ରେତୟା ଯୁଗରେ କାଣା ହେଲା? ବୋଇଲେ ଏଇ କଥା ବି କହବାର ପ୍ରଭା। ହେ, ହେ। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ, ରାମଚନ୍ଦ୍ର, ରାମଚନ୍ଦ୍ର ଶାପେ ନକୁଶ କହେଲି ରେ। ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ହେ। ଭୁଲି ଗଲୁ ରେ ସଜନୀ। ସତେ। ସତ୍ୟ ତ୍ରେତୟାର କାହାଣୀ। ମୁଇଁ ଥିଲି ହନୁମାନ। ମୁଇଁ ଥିଲି ସୀତା। ତୁମେ ଥିଲ ସୀତା। ରାମଚନ୍ଦ୍ରଙ୍କର ଶାପ୍ୟରେ ତମେ ନପୁଂସକ। ନପୁଂସକ ହେଇଥିଲି। ବୋଇଲେ ସେଇ ତ୍ରେତୟା ଯୁଗର ସୀତା। ଆଚ୍ଛା। ଦ୍ୱାପର ଯୁଗରେ ରାଧା ହେ ବୋଲି ମତେ କେନ୍ତା ଜାଣି ପାରିଲ? ହଁ। ତମର ମୋର ମିଳାମିଶା କେନ ହେଇଥିଲା? ଆଚ୍ଛା। ଆଉ ଆମର ଦୁଇ ଲୋକର ଭେଟ ଘାଟ କେନ୍ତା କରି ହେଇଥିଲା? ହଏ ହୋ। ସେ କଥା ଟିକେ ମତେ କହ ତ ଗୋ। ବୋଇଲେ କଥା କହବାର ପଡବା। ହଏ, ହଏ। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଏ ଶୁଣ ଶୁଣ ଗୋ ରାଧା ଯୁବତୀ। ଆହା। ଏ ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ଆହା। ଏ ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ଆରେ ଏକ ଦମେ ଦେଖ ଚାହା, ଦି ଦମେ ଆଟମ, ତିନ୍ ଦମେ ଲୁଟ ପୁଟ, ଚାର୍ ଦମେ କଥା। ଏ ତୁଇ କେତେ କରୁଇ ରେ ଯା, ତୁଇ ମୋର୍ ପହେଲା ପ୍ୟାର ସଜନା ରେ, ତୁଇ ତ ମୋର୍ ଦିଲଦାର। ଏ ତୁଇ ମୋର୍ ପହେଲା ପ୍ୟାର ସଜନା ରେ, ତୁଇ ତ ମୋର୍ ଦିଲଦାର। ଜାନିଲା, ଯେଟା ମୋର୍ ଘରବାଲା ନାଇଁ ହେଇଥିବେ। ମୁଇଁ ଏ ନା ହୋ। ନାଇଁ ଶୁନବ। ଏ ନା ହୋ। ତମେ ଯଦି ମୋର୍ ଘରବାଲା ହେ। ହଁ। ବୋଇଲେ ଆର୍ ଗୁଟେ କଥା। ଆର୍ କାଏଁ କଥା ହୋ, ମୁଇଁ ହେ ନା। ଇଏ ମୋର୍ ନିନିର୍ ଦାଦା ତ। ହାୟ ହାୟ। ଯେ କହ। ଇ ମୋର୍ କଥା ଶୁନ ତ। ଏ ତମର୍ ଇ କେନ୍ଦୁବାଡ଼ି ଜନ୍ମର୍ କଥା କହିଦେବ ତ। ଇ ମୋର୍ ନନିର୍ ଦାଦା ତ, ହାୟ ହାୟ। ଏ ମୋର୍ କଥା ଶୁନ ତ। ଏ ତମର୍ କେନ୍ଦୁବାଡ଼ି ଜନ୍ମର୍ କଥା କହିଦେବ ତ। ଏ ତମର୍ ବାଡ଼ି ଜନ୍ମର୍ କଥା କହିଦେବ ତ। ନାନିଲା, ହେ ବାଡ଼ି ତମର କାହିଁରେ ଥିଲା ଗୋ? କିଏ ତାକୁ କାଟି ଆଣିଲା ମା, କିଏ ତାକୁ କାଟି ଆଣିଲା? କେତେ ଛନ୍ଦେଣ ମା, ବାଡ଼ି ଖେଲ କେତେ ଛନ୍ଦେଣ। ନ କହିଲେ କଷ୍ଟକୁ ପଲା, ନ କହିଲେ କଷ୍ଟକୁ ପଲା ଗୋ ନନ୍ଦ, ଗଉଡ଼ ପିଲା ଗୋ ନନ୍ଦ, ଗଉଡ଼ ପିଲା। ତମେ ବୋଲୁଛ ଯେ ମୁଇଁ ଗଉଡ଼ ଲୋକ। ହଁ। ଗଉଡ଼ ଭିତରେ ଶ୍ରେଷ୍ଠ ଗଉଡ଼ ହଉଛନ୍ ଯେ ନନ୍ଦ ଗହୁର। ଆଚ୍ଛା, ଆଚ୍ଛା। ତମେ ଯଦି ଖାଣ୍ଟି ଗହୁର ପିଲା ଆଏ, ହଁ, ବୋଇଲେ ବାଡ଼ି ଗୁଟେ କାଏଁ ଯେ ଧରି କରି ଆସିଛ? ଆରେ ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଗାଏ ଦାମୁର ଚରାବାର ଲୋକ, ରାତ ବିକାଲ ବୋଲି ବାଡ଼ି ଗୁଟେ ଧରି ଦେଇଛୁ। ଆଚ୍ଛା, ବୁଢ଼ା ଲୋକ ବୋଲି କରି ଧରି ବି ଦେଲ। ହଁ। ଇ ଆମ୍ ବାଡ଼ି ନାଇଁ ଧରଲ, ଜାମ୍ ବାଡ଼ି ନାଇଁ ଧରଲ, ଲିମ୍ ବାଡ଼ି ନାଇଁ ଧରଲ, ପଲସା ବାଡ଼ି ନାଇଁ ଧରଲ। ଇ କଲିଆ ବିଟ ବିଟା କେନ୍ଦୁ ବାଡ଼ିକେ ଗହୁର ଲୋକ କାଏଁ ଯେ ଧରିଥିସି? ଆଚ୍ଛା। କେଁ ଦେବୀ ଦେବତା ସେବିଛନ୍। ହଁ। କେତେ ଛାନ୍ଦେ ଖେଲିଥିଲେ। ହଏ ହୋ। କାଏଁ ତି ତାକେ କାଟି କରି ଆଣିଥିଲେ। ହଁ। ଆଉ କେତେ ଲମ୍ବା ତମର ବାଡ଼ିକେ ରଖିଥିଲେ। ଆଚ୍ଛା। ସେ କଥା ଟିକେ ମତେ କହ। ବେଲେ ଏ କଥା କହବାର ପଡ଼ବା। ହଏ, ହଏ। ଆରେ ଚନ୍ଦ୍ରସେନା ବୋଲେ, ଶୁଣ ଶୁଣ ଗୋ ସହି। ଆହା। ଆରେ କେନ୍ଦୁବାଡ଼ି ବୃକ୍ଷ କଥା ଦେଉଛି ବୁଝାଇ। ବୁଝାଇ। ଆରେ ରଣକଦମ୍ବ ବୃକ୍ଷ ଥିଲାଟି ତହିଁ। ଆହା। ଆରେ ତହିଁ କେନ୍ଦୁବାଡ଼ି ଥିଲା ରେ ସହି। ଆଚ୍ଛା, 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 ଆଚ୍ଛା। ଆରେ ନୀତି ଗୋପୀ ମାନେ ସେବା କରନ୍ତି। କରନ୍ତି। ଆରେ ଗୋପାଳ ଗଣ ତାକୁ କାଟି ଆଣିଲେ। ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। ଆହା। 32 ଛାନ୍ଦେ ଖେଳିଲେ ସେ ଗୋପାଲେ, ଧୁବ ଆରାଧନା ଦେଲେ। ଆଚ୍ଛା, ତମର ବାଡ଼ିକେ ଶ୍ରୀ ଏବଂ ସମଲାଇ ଦେବତା ସେବିଛନ୍। ଛାନ୍ଦ ଛାନ୍ଦ କରି 32 ଛାନ୍ଦେ ଖେଲି। ଖେଲିଥିନୁ। ଇ କଲା ଧଲା ରଙ୍ଗ କେଁ ଯେ ମାରିଛ? କଲା ଧଲା। ହଁ। କଲା ହଉଛେ କୃଷ୍ଣ ଆର୍ ଧଲା ହଉଛେ ରାଧା। ରାଧା କୃଷ୍ଣ ବି। ରାଧା କୃଷ୍ଣ ଅଛ। ଆଚ୍ଛା, ତମର ବାଡ଼ିକେ, ହଁ, କେନ୍ତି କାଟି କରି ଆଣିଥିଲ? କେନ୍ତି କାଟି କରି ଆଣିଥିଲ ବୋଲଛ? ଶଙ୍ଖ ମଲମଲ ପଥର ଆମେ ବାଡ଼ିକେ କାଟିଥିନୁ। ଆର୍ ଆମର ଗୋପାଲ ପିଲାମାନେ ଖେଲିଥିନୁ। ଶଙ୍ଖ ମଲମଲ ପଥର। ପଥର ଥି। ଯେ କେତେ ଲମ୍ବା ରଖିଥିଲ? କେତେ ଲମ୍ବା ଥିଲା ବୋଲଛ? ହଁ। ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା। 90 ଆଙ୍ଗୁଲ? 90। ଥିଲା। ହଁ। ତମର ବାଡ଼ିଟା। ବାଡ଼ି। ହେନ୍ତା ହେଲେ ଏଇଟା ମୋର ଘର। ବନ୍ଧୁକେ ଦେଖି କରି। କାଏଁ ହେଲା ଯେ? ବାବୁ। ଏ ବନ୍ଧୁ କେନେ ଦେଖା? ସେମାନେ ତ ନିଜର ମନୁଷକେ ଚିହ୍ନି ନାଇଁ ପାରବାର୍। ହେଲେ ମୁଇଁ ହେଲେ କେନ୍ତା ଜାନମି ଯେ ମୋର୍ କନ୍ୟା ବୋଲି କରି? ଆରେ ପ୍ରକୃତ ତମେ ଯଦି ମୋର୍ କନ୍ୟା ଏ, ହଁ, ବେଲେ ମୁଇଁ ବି ଗୁଟେ କଥା ପଚରାମି। ମତେ? ହଁ। ପଚରାବ? ହଁ। ଆଚ୍ଛା, କାଏଁ କଥା ପଚରାବ? ଆରେ ପ୍ରକୃତ ତମେ ଯଦି ମୋର୍ କନ୍ୟା ଏ, ବେଲେ ତମେ କେନ୍ତା କରି ମୋର୍ ସାଙ୍ଗେ ବିବାହ ହେଇଥିଲ? କେନ୍ ବ୍ରାହ୍ମଣ ଆସିକରି ଆମର ହସ୍ତଗଣ୍ଠି ପକେଇଥିଲା? ସେ ବିବାହ ଚରିତ୍ର ଯଦି କହେବ, ବେଲେ ପ୍ରକୃତ ମୋର୍ କନ୍ୟା ବୋଲେ ମୁଇଁ ଜାନମି। ଆରେ ବିହା ହେଇଛ ତ ହେଇଛ, ହେଲେ ପିଲା ଛୁଆ ହେଇଛେ କି ନାଇଁ? ଏ, ପିଲା ଛୁଆ ହେଇଛେ ତ ହେଇଛେ। ବାବୁ ନନି ହେଇଛେ କି ନି? ବାବୁ କେତେଟା, ନନି କେତେଟା, କେଁ କେଁ ନା, କେଡ଼େ କେଡ଼େ ପିଲା ଛୁଆ କେଡ଼େ ଖେଲେ ନା। ହେ କଥା କହ। ଏ ମା। ଏତେ କଥା ତମକୁ ହେ କଥା ଯଦି କହେଲା ବେଲେ ପ୍ରକୃତ ମୋରଟା ବୋଲେ ମୁଇଁ ଜାନମି। ହଁ, ହଁ। ବଇଲେ ମୁଇଁ ତ ଚନ୍ଦ୍ରସେନା ସାଙ୍ଗେ କେନ୍ତା କରି ବାହା ହେଇଥିଲି? ହଁ। ମତେ ବାବୁ ନନି ହେଇଛି କି ନାଇଁ? ହଁ। ସେ କଥା ଶୁନଲେ ଯାଇକରି ତମେ ବିଶ୍ୱାସ କରବା। ହେଟା ଯଦି କହବା ବେଲେ ପ୍ରକୃତ ଜାନମି ଯେ ମୋର୍ କନ୍ୟା ବୋଲି କରି। ଏ ଅନ୍ଧା ବାବୁ ଗୁଟେ ଆଛେ ରେ, ଏଇଟା ଅନ୍ଧା ବାବୁ ଗୁଟେ। ଆଗୋ ରାଧିକା, କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ମୋ ବିବାହ ପୁଣି। ଆଗୋ ବୃଷଭାନୁ ବରି ମୋ ନିଜ ତାତ, ଇ ଗୋପପୁରେ ତାଙ୍କ ଘର ମାତର ଯେ ବରି ଆଣି ଚନ୍ଦ୍ରସେନା। ଆଗୋ ସୁରଭିରେ ଋଷି ଗୋ ବେଦୀରେ ବସିଳ, ଇ ବେଦୀ ସାଲେ କଲେ ବେଦନୀ ନିର୍ଦାତା, ବେଦୀ ସାଲେ କଲେ ବେଦ। ତ କଥାରେ କାଇଁ ବୋଲି ଅଛି, ଝିଅର ଜନମ ହଉଛି ପର ଘରକୁ। ଆମେ ଦୁହି କୁଲ ହିତା ବୋଲି ନାମ ଆମର ଦୁହିତା। ତ ଯାହା ଘରେ ଯଦି ଜୁଆନ ଟୁକେଲ ଅଛନ୍ ବଇଲେ ମା ବାପାକେ, ଧରତୀକେ ବଢ଼ି କରି ଗୁଟେ ମା ବାପା ଲାଗି ବଡ଼ ବୋଝାଟେ। ଯେତେବେଲେ ମୋର୍ ମା ବାପା ମତେ ପାଲି ପୁଷି କରି ବଡ଼ କଲେ, ମୋର୍ ବାହା ହେବାର ବୟସ ହେଇଗଲା। ଚନ୍ଦ୍ରସେନାକେ ବରଣ କରି କରି ଆମ ଘରକେ ଆଣିଥିଲେ। ଆଉ ଆମର ଦୁଇ ଲୋକର ବାହା କରିଥିଲେ। ହଁ। ଆଗୋ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପୀତାମ୍ବର, କ୍ରୋଧେ ମତେ ଦେଲେ ଗୋ ଶାପ। ଆଗୋ ଅପୁତ୍ରିକ ହେବୁ 16 ବରଷ ଯେ, ତାପରେ ଜନ୍ମିବ ସୁତ। ରାଧାକେ ତ ଗୋପପୁରେ ସମସ୍ତେ ବାଞ୍ଝାନି ବୋଲିକରି କହେସନ୍। ହଁ, ହଁ। ହେଲେ ମୁଇଁ କାଏଁଥିର୍ ଲାଗି ବାଞ୍ଝାନି ଥିଲି ଜାନିଛ? କାଏଁଥିର୍ ଲାଗି ଗୋ? ସେ କଥା ତମକୁ ବୁଝେଇ କରି କହୁଛେ। ଆଗୋ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପୀତାମ୍ବର, କ୍ରୋଧେ ମତେ ଦେଲେ ଗୋ ଶାପ। ଆଗୋ ଅପୁତ୍ରିକ ହେବୁ 16 ବରଷ ଯେ, ତାପରେ ଜନ୍ମିବ ସୁତ। ତେଣୁ କରି ମୁହିଁ ଅପୁତ୍ରିକ ହେଲି ମା, ଅପୁତ୍ରିକ ହେଲି। ତେଣୁ କରି ମୁହିଁ ଅପୁତ୍ରିକ ହେଲି ଗୋ, ଅପୁତ୍ରିକ ହେଲି। ମୁଇଁ ତ ରହିଲି 16 ବରଷ, ଶୁଣ ଆଗୋ ନାରୀ। ଇଟା କହୁଛେ ମୋର୍ ଗର୍ଭବାସ, ଶୁଣ ଆଗୋ ନାରୀ। ତ ଶାସ୍ତ୍ରରେ କବି ପ୍ରମାଣ ଦେଲେ ବାବୁ, ଋଷିର ଯେ ଶାପ୍ୟ ଆର୍ ପିତାର ଯେ ବାକ୍ୟ। ମା ବାପା ପିଲା ଛୁଆକେ 10 ମାସ 10 ଦିନ ଗର୍ଭରେ ଧରିକରି ଜନ୍ମ କରସନ୍, ପାଲି ପୁଷିକରି ବଡ଼ କରସନ୍। ଆଉ ବଡ଼ ହେଇ ସାରଲା ପରେ ପିଲା ଛୁଆମାନକୁ ବାହା କରବାରଟା ହଉଛେ ମା ବାପାଙ୍କର କର୍ତ୍ତବ୍ୟ। ତ ଆଜିକାଲି ଗୁଟେ ଗୁଟେ ପିଲା ଅଛନ୍ ଯେ ନନି, ବାହା ହେଇ ସାରଲେ ଆରୁ ମା ବାପାକେ ନି ପଚରନ୍। ସେତ୍କି ବେଲେ ବାପା ମା ମନ କାଣା ଭାବୁଥିବା? ମୁଇଁ ତତେ ଜନ୍ମ କଲି, ପାଲି ପୁଷିକରି ବଡ଼ କଲି, ଆଜି ତୁଇ ବିହା ହେଲା କେ ମତେ ଭୁଲି ଗଲୁ। ତୁଇ ଯେନ୍ତା ମତେ କନ୍ଦଉଛୁ ରେ ପିଲା, ତୁଇ ଦିନେ ନା ଦିନେ ବି ଭିକ୍ ମାଗି କରି ଖାଏବୁ। ବାପା ଯଦି ଅଭିଶାପ ଦେଇଛନ୍ ବଏଲେ ସେ ପିଲା ଦିନେ ନା ଦିନେ ବି ଭିକ୍ ମାଗି କରି ଖାଏବା। ତ ମୋର୍ ବାପା ଲଗେ ଯେତେବେଲେ ମୁଇଁ ଆଶୀର୍ବାଦ ନେବାକେ ଗଲି, ଆଚ୍ଛା। ମତେ ଆଶୀର୍ବାଦ ନାଇଁ ଦେଇକରି ଅଭିଶାପ ଦେଇଥିଲେ। ହଁ, କାଁ ବଲି ଇଟା? ତୁଇ କେନ୍ତା ମତେ ନାଇଁ କହି କରି ବିହା ହେଲୁ? ଯା, ଯା, ତୁଇ ଚନ୍ଦ୍ରସେନା ଘରେ 16 ବର୍ଷ ବାଞ୍ଝାନି କରିଥିବୁ। ମୋର୍ ବାପାର ଅଭିଶାପରେ ମୁଇଁ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝାନି କରିଥିଲି। ହଁ, ହଁ। ଯଦି ବାଞ୍ଝାନି କରିଥିଲେ କାଁ ହେଲା? କାଁ ହେଲା? ବିଷ ମହରା ଖନେ ଖାଇ କରି ମରି ଯିବାଟେ ହଁ, ବଏଲେ ଆଉ ମରବାକେ ଗୋଟେ ଜାଗାକେ ଗଲି। ଇଟା କେନ୍ ଜାଗା ଗଲ ମା? ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ ଗୁପତେ ପୀରତି କଲି ଗୋ ମୁହିଁ। ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ, ଇ ମା ତାଙ୍କରି ତରୁ ମତେ ଗୋ ଦୁଇଟି ସନ୍ତାନ। ତ ଯେତେବେଲେ ମଣିଭଦ୍ରା ନଦୀକେ ମୁଇଁ ମରବା ଲାଗି ଯାଉଛି, ଭଗବାନ ଶ୍ରୀକୃଷ୍ଣକେ ବାଟେ ଭେଟିଥିଲି। ମୋ ମାୟା ମତେ ଅଗୋଚର, କାହୁଁ ଜାଣିବେ ନର ଛାର। ଭଗବାନ ଯେନ୍ତା ମାୟା କରିଦେଲେ, ଇଟା କୃଷ୍ଣ ବୋଲିକରି ନେଇ ଜାଣିକରି ତାଙ୍କର ସଙ୍ଗେ ମୁଇଁ ପିରତି କଲି। ତ କୃଷ୍ଣ ବାଟରେ ନନି ମତେ ଦୁଇଟା ବାବୁ ହେଇଛି। ଏ ମା, ତମେ ଦୁଇ ପିଲାର ମା? ମୁଇଁ ଦୁଇଟା ଛୁଆ। ହେଲେ ତମର ଛୁଆ ମାନଙ୍କର ନାଁ କାଣା ହୋ? ନାଁ ଶୁନବ? ଆଗୋ ମାରୀଚ ଦକ୍ଷ ଅଟେ ତାଙ୍କ ନାମ ଗୋ, ଅଟେ ତାଙ୍କ ନାମ। ମାରୀଚ ଦକ୍ଷ ଅଟେ ତାଙ୍କ ନାମ ଗୋ, ଅଟେ ତାଙ୍କ ନାମ। ମୁଇଁ ତ ପାଇଛେ ଦୁଇ ସନ୍ତାନ, ଶୁଣ ଆହୋ ସୁଜ୍ଞାଜନ। ଇଟା କହୁଛେ ବିଭା ଚନ୍ଦନ, ଶୁଣ ଆହୋ ସୁଜ୍ଞାଜନ। ଏ ନି ନି ଦାଦା, ତମେ ଯେନ୍ କଥା ପଚରାଲ ହେଲା ତ? ହେବାରଟା ହେଲା ଯେ, ହଁ। ହେଲେ ବୁଢ଼ାକେ ଦିଅ ନା ହୋ। ଦେବି ନା। ହଁ। ଆଗୋ ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଆଗୋ ଅନ୍ନ ଚଲଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଆଗକୁ ଗୋଷ୍ଠକୁ ଯିବ ନାଥ, ହୋଇବ ଚୁର ହୋ, ନାଥ ମୋର, ନାଥ ମୋର। ଆଗୋ ହାତେ ଧରି କେନ୍ଦୁ ବାଡ଼ି, ହସ୍ତେ ଦଧି ଭାର, ପ୍ରାଣେଶ୍ୱର, ପ୍ରାଣେଶ୍ୱର। ହି ମା ଆସିଛ ମୁଇଁ ଗଡ଼ୁ ପାଏନ୍, ହି ପୀଣା ଧରି କରି। ତମର ଦାଦାକେ ଦେଖିଲେ ମକେ ଭାରି ଗୁଲଗୁଲା ଲାଗୁଛେ ଆଜି। ହି ନାଥ ମୋର୍ କାହା ଛାଇ କରି, ସୁନା ମୋର୍ କାହା ଛାଇ କରି। ରସଗୁଲ୍ଲା ଖାଇବ? ଆଲୁ ବାଇଗନ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଚୁଟୁକୁ ଚୁଟା, ରାନ୍ଧିଛେଁ ମୁଇଁ ଚୁଟୁକୁ ଚୁଟା। ଆର୍ କରିଅଛେଁ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖା ଚଟ୍ କରି ଓ ନାଥ, ଉଠ ଫଟ୍ କରି, ଚାଲ ଝାଇଁ କରି। ହେଲେ ନନୀ, ଦେବାଟା ତ ଦେଲା, ହେଲେ ମକେ ଉଠେ ଉଠା ଟିକେ ଦିଅ। ଦେବାଟା ତ ଦେଲ, ଖାବାଟା ତ ଖାଲା, ଉଠ। ଖାଲି ରାନ୍ଧିଲେ ଛିଟକେ ଦେନା। ଏନ୍ତି କରି ଉଠାଲେ ବାବୁ, ଗୋଟେ ଥର ଟାଣା କରି ଉଠି ଦେସି ନା ମୁଇଁ। ହେଲେ ମୁଇଁ ଯାସି ନା ହୋ। ଯେନ୍ତା ଆସୁଥିବ ଗୋ। ତମକେ ଯଦି ହେନ୍ତି ଯଦି ଲାଗି ଗଲେ ମେସେଜ କର, ମୁଇଁ ଭାଗି ଆସମି। ଏନ୍ତାର ଗୋଟେ ଆନିଦେବ ତ ମତେ। ନିଅ ନିଅ ଶିଖା ଭାର, ହେ ପ୍ରାଣେଶ୍ୱର ଗୋ, ପ୍ରାଣେଶ୍ୱର। ଗୋଷ୍ଠକୁ ଚଲି ଯାଅ ତୁମ୍ଭେ ଧୀର ଧୀର। ପ୍ରାଣେଶ୍ୱର ହୋ, ଗୋଷ୍ଠ ହେବ ଗୋ ଅନ୍ଧାର, ଗୋଷ୍ଠ ହେବ ମା ଅନ୍ଧାର। ତୁ ପାଗଲ ପ୍ରେମୀ ଆବାରା ହୋ, दिल तेरी मोहब्बत का बारा, मैंने तुमसे प्यार किया रे, अपना दिल को दिया रे।